ສະບາຍດີປ້າລຸງ ຍິນດີຕ້ອນຮັບເຂົ້າສູ່ຊ່ອງແມ່ນ້ອງບອຍຄືເກົ່າເດີ. ມື້ນີ້ຊິໄປທາງໃດແມ່? ສະບາຍດີຍາມແລງຈ້າພີ່ນ້ອງຈ້າ. ຊິໄປຫາແນວກິນແລງຢູ່ບ້ານເຈ້ຊີພີ່ນ້ອງ. ບໍ່ມີແນວກິນແລ້ວ ບໍ່ມີແນວເຮັດກິນແລ້ວ. ໄປເລາະຕະຫຼາດແລງມື້ນີ້ ໄປເບິ່ງຢູ່ຕະຫຼາດແລງບ້ານເຈ້ຊີນັ້ນແຫຼະຈ້າພີ່ນ້ອງ ວ່າຊິໄດ້ຫຍັງແດ່ມາສູ່ລູກກິນຍາມແລງ. ຄອບຄົວກໍບໍ່ຈັກແນວຊິເຮັດກິນລະ. ໄປເບິ່ງທີ່ເພິ່ນເຮັດສຳເລັດຫັ້ນແຫຼະພີ່ນ້ອງ ຖົງສອງຖົງພໍໄດ້ມາກິນແລງກັບລູກໆ. ກິນແມ່ນເກົ່າກໍເບື່ອ. ໄປຫາແນວໃໝ່ໆກິນ. ຈັກຊິໄດ້ຫຍັງລະ ຕາມໄປນຳກັນເດີຈ້າເດີ. ຕາມໄປເບິ່ງຢູ່ຕະຫຼາດ ຕະຫຼາດແລງພຸ້ນລະຈ້າ. ໄປ ເລະແລ້ວຈັກລົດ. ຂອງ ອ ຍ ເຂົາວ່າບໍ່ລົດນະ. ໄດ້ຍິນແຕ່ເຂົາວ່າອັນລົດນະ ເອົາຂອງເອົາຫຍັງມາກອງກັນໃຫ້ ອ ຍ ເຂົາ. ໂອ້ຍ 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 ແນວນັ້ນບໍ່? ມີຫຍັງແດ່ແມ່? ຊິກິນຫຍັງເດ້ບາດນີ້? ອ້າ ເນາະ ແມງມັນກັບອາຫານທະເລ ພີ່ນ້ອງເອີຍ. ປິດໄວ້ນະ. ໂອ້ຍ ລາວບໍ່ທັນເປີດ. ຈັກຊິກິນອີ່ຫຍັງລະພີ່ນ້ອງເອີຍ. ນີ້ແລ້ວ ເອົາລົງມາກິນ. ຢ້ານເຂົາຊົນລົດເຮົາ. ຈອດໄວ້ແອບໆໄວ້ຕິລູກ. ໄດ້ຢູ່. ຈັກຊິກິນຫຍັງເນາະ. ລໍເບິ່ງອາຫານສຳເລັດກ່ອນພີ່ນ້ອງ ລໍເບິ່ງອາຫານສຳເລັດ. ໄປບໍ່ລອດຈະໂທມາຫາລາວ. ໄປ. ຢ່າໄປ ຢ່າໄປ. ໂອ້ຍ ກິນກ້ວຍນີ້ບໍ່ ກັບເຂົ້າຄົນລະໜ່ວຍ. ສາທຸ. ມີເທົ່າໃດນີ້ນະ? ມີລາຄາບໍ່? ໂອ້ ກິນກ້ວຍບໍ່ພີ່ນ້ອງ? ງາມແຕ່ 20 ບາດ. ເຂົາກິນຢູ່ໃດນີ້ນະ? ເອົານີ້ລະ ເຂົາກິນເລີຍ. ບໍ່ໄດ້ຫຍັງກິນກໍຊິເອົາກ້ວຍໃຫ້ນ້ອງບິກນ້ອງບອຍກິນກັບເຂົ້າຜູ້ລະໜ່ວຍແລ້ວກໍແລ້ວເນາະ. ປັ້ນເຂົ້າໃສ່ມືຜູ້ລະປັ້ນເນາະພີ່ນ້ອງ. ບໍ່ໄດ້ມັກໝາກກ້ວຍ. ໝາກກ້ວຍ ຕ້ອງບໍ່ເຫຼືອໃຈແລ້ວເດີບາດນີ້ ນີ້ ມາເຮັດອັນນີ້ ປາດ ເທົ່າໃດອັນນີ້ນະ? 30 ບາດ. ເອົ້າ ມັນກໍສົມລາຄາຫັ້ນແຫຼະ ໂຕນີ້ກໍ 20 ບາດ ກໍຕາມລາຄາຂອງມັນຫັ້ນແຫຼະເນາະ. ຈະອອກເດ້. ໄປແລ້ວນະ ບໍ່ອອກໄປ. ໄປຫາຍ່າງຂຸດກິໂລກິໂລ ກິໂລລະ ຊວນປານີໄປຂຸດກິໂລເນາະ. ອັນນີ້ກໍໄປມື້ໃດ ບໍ່ມີຜູ້ໃດຢູ່. ແລ້ວເພິ່ນມາຂາຍຜັກບົ້ງ ສ່ຽວຫຼັງ. ມາຊື້ຜັກບົ້ງນຳລາວ. ກິນອີ່ຫຍັງລະພີ່ນ້ອງເອີຍ? ມີອ້ອມປາດຸກ ແລ້ວລຸງພອນອ້ອມໃຫ້ກິນ ມື້ນະກິນສາມເທື່ອຈັ່ງເບິດ. ລຸງພອນ ໝົກຫຍັງ? ໝົກໜໍ່ໄມ້. ກິນບໍ່? ກິນ. ນ້ອງບອຍຊິກິນໝົກໜໍ່ໄມ້. ເອົາ ໝົກອີ່ຫຍັງຂອງເຈົ້າ ຍາຍຫຼອດ? ໝົກຄືກັນ. ໝົກໜໍ່ໄມ້ຄືກັນ. ໝົກລູກໄມ້. ໝົກຄືກັນ. ເຂົ້າຕົ້ມຫວານນີ້ເນາະ ຫວານ. ຊື້ໄປຕ້ອນພໍ່ນ້ອງບອຍບໍ່ ແຮງກໍເມື່ອຍ ເຂົ້າຕົ້ມ. ເອົາໄປໃຫ້ລາວ. ມັດເທົ່າໃດ? ສອງມັດນະໂລດ ເບິດສາມນະ. ກິນນຳລາວບໍ່? ກິນຫັ້ນແຫຼະ ບໍ່ເຫຼືອແລ້ວ. ບັກວິກແລ້ວກິນ. ຍັງບໍ່ທັນໄດ້ກັບເຂົ້າໃດ໋ພີ່ນ້ອງ. ເດ້ ໝົກໜໍ່ໄມ້ ໄດ້ໝົກໜໍ່ໄມ້ໝົກດຽວ ເບິດ 100 ແລ້ວ. ເດ້ ປ້າອາດວ່າທາງນັ້ນນະ ໄປເບິ່ງນຳປ້າອາດແດ່ກ່ອນ. ນີ້ຄືຊິບໍ່ເອົາບໍ່ ບໍ່ກິນບໍ່? ເຂົ້າຜັດບໍ່? ເຂົ້າຜັດ ກິນຢູ່ບໍ່? ເຂົ້າຜັດປານີ. ເອີ ເອົາເອີຍ ເອົາ. ໂອ້ ເບິ່ງແດ່ ເພິ່ນເຮັດເປັນຕາກິນແທ້ໆນະ ສີສັນ. ຂອບຄຸນຄ່ະ ບໍ່ຍາກຈັກບໍ່ ສອງຖົງແນ່ ເງິນເບິດ. ເອົາ ເພິ່ນມາເທື່ອໜຶ່ງ ຢ່າມັນ ຍັງບໍ່ທັນໄດ້ຮອດທາງນັ້ນເດ້ນະ. ຄັນມາຕະຫຼາດ ເພິ່ນມີແຕ່ພີ່ນ້ອງຂາຍ ພີ່ນ້ອງເອີຍ ຜູ້ໃດກໍຢາກຊ່ອຍບາດນີ້. ເອີຍ ເບິ່ງເຂົ້າໄປ. ອັນນີ້ພັດເອື້ອຍໃຫຍ່ ນັ່ງນະ ບໍ່ເຮັດຄືຢູ່ ຊື້ຈ້ອຍບໍ່ຫື ບໍ່. ສະບາຍດີ. ເຈົ້າເນາະ ຈົງໄປຂາຍໂອ້ກະປວດ. ຊື່ນົມເຫັນລາ ຂາຍ ໂມແດດ. ບັດມື້ປ້າບົວຢາກກິນບໍ່ໄດ້ມີເດ້ ປາທູນະພີ່ນ້ອງ. ມີແຕ່ປາທູສຸດ. ປາທູເມືອງ ອັນ ຊື້ໄປປົ່ນ ຊື້ໄປໄວ້ປົ່ນ. ໄປຊື້ໄວ້ ແລະເທົ່າໃດເອື້ອຍ? 60. ທຸລະກິດເພິ່ນກໍຮັກໂຕຢູ່ເບິ່ງແດ່. ເວົ້າແຍ່ລາວຫຼິ້ນພີ່ນ້ອງເອື້ອຍ. ເທົ່າໃດກໍ ແສນໜຶ່ງ 60 ບາດບໍ່ໄດ້ ໂຕໜຶ່ງ 30 ບາດບໍ່ໄດ້ພີ່ນ້ອງ. ມັນໄກເຮີ້ຍ ມັນມາໄກເນາະ ມາໄກເຮີ້ຍ ກວ່າຊິມາຮອດ. ໂອ້ຍ ປົ່ນເທື່ອລະໂຕ ປ້າບົວກໍໄດ້. ຫຼາຍຢູ່ໃດ໋ນີ້. ໄປໂລກາ ຫຼາຍຢູ່. ພໍແລ້ວບໍ່ຈັກ ໂລກາຮັບຈ້າງ ພໍແລ້ວບໍ່ຈັກ. ບໍ່ໄດ້ກິນກັບຍອດຂ່າອ່ອນ. ນ້ອງບອຍເຫັນແມ່ເງິນບໍ່ເຫຼືອ 20 ບາດ ຊື້ຫຍັງໄດ້ພີ່ນ້ອງ? ໄດ້ຢູ່ເດີ ເອົາສະທັອບໃຫ້ມັນໝົດ ທັອບໃຫ້ມັນເບິດ ໃຊ້ເງິນໃຫ້ເປັນເນາະ ໃຊ້ໃຫ້ເປັນ. ໄປທາງໃດເນາະ? ກັບເນາະ. ເອົາມາເປັນຄົນຖົງຊະ 20 ບາດ. ໂອ້ ໄດ້ຫຼາຍແລ້ວໄດ໋ພີ່ນ້ອງ. ເອົາຊ່ຳນີ້ລະເນາະ ເມືອປົ່ນປາທູກິນໂຕໜຶ່ງ ກັບໝົກໜໍ່ໄມ້ນີ້ແຫຼະຈ້ະ ໄປ. ໄປເລາະຕະຫຼາດມາ ປ້າບົວ ໄດ້ອີ່ຫຍັງແດ່? ສາຍ ມາໃຫ້ ໂອ້ຍ ປາທູ ໄດ້ປາທູພີ່ນ້ອງ ໄດ້ປາທູມາປົ່ນ. ແພງເນາະ ປາທູໄທເພິ່ນວ່າ ກໍເລີຍແພງແດ່. 60 ບາດໄດ້ເຂັງນີ້ພີ່ນ້ອງ. ໂອ້ ຕົວມັນກໍໃຫຍ່ຢູ່ນະ ຕົວປາທູໃຫຍ່. ເອີ ໂຕມັນໃຫຍ່ຢູ່ ກໍສົມລາຄາຢູ່ ມັນກໍສົມລາຄາ. ປົ່ນກິນເທື່ອລະໂຕພີ່ນ້ອງ ປົ່ນກິນເທື່ອລະໂຕ. ໄດ້ເຂົ້າຜັດຂອງ ເຂົ້າຜັດປານີ ສອງຖົງ ສອງຖົງ ອຸດໜູນເພິ່ນພີ່ນ້ອງ. ນ້ອງບິກກັບນ້ອງບອຍຄົນລະຖົງ. ແຊບຢູ່ເດ້ ເຮົາເຄີຍກິນຢູ່. ແຊບ ປານີເພິ່ນເຮັດອາຫານແຊບ ປານີລາວເຮັດອາຫານແຊບຢູ່ແລ້ວ. ແລ້ວກໍໄດ້ເຂົ້າຕົ້ມຫວານ ສາມມັດ ສາມມັດ ແລ້ວກໍໝົກໜໍ່ໄມ້ ໝົກໜໍ່ໄມ້ໝົກໜຶ່ງ. ເງິນ 200 ເຫຼືອ 20 ບາດ. ເປີດ ເປີດ ຄັກໃດ໋. ຈັກຊື້ມາເຮັດຫຍັງກ້ວຍນະແມ່. ໂອ້ ສະອອນບໍ່ ແມ່ຢາກກິນ ແມ່ຢາກກິນ ເວົ້າອີ່ຫຼີ ແມ່ຢາກກິນກ້ວຍສຸກ. ກໍຟ້າຊື້ ເພິ່ນບໍ່ຊື້ໂຕນັ້ນນະ ມັນງາມ. ແມ່ນ ບັດໄປເຫັນເພິ່ນວ່າແຮງງາມ ຄິດວ່າມັນບໍ່ມີເນາະ ຄິດວ່າມີເຖິງຢູ່ໃນຫັ້ນ. ຕະຫຼາດນ້ອຍໆ ກໍເລາະບໍ່ທົ່ວເຖິງໄດ້ ປ້າບົວ. ສາມສີ່ຫ້າຮ້ານໜຶ່ງກະ ແນມກໍບໍ່ເຫັນບໍ່ ກ້ວຍຫວີບັກໃຫຍ່ ກ້ວຍສຸກ ກ້ວຍບັກໃຫຍ່ນະ ຂາວຈັ້ວໜ້າເຈ້ຍລະພີ່ນ້ອງ. ບອກກໍງາມຢູ່ນີ້ 20 ບາດ ກໍພໍກິນຂອງເພິ່ນນີ້ດອກ ປະລ່ຳປະເຫຼືອ. ສຸດຍອດເດີ. ໜ່ວຍໃຫຍ່ຢູ່ນັ້ນຕິ ທຽບກັບແຂນນ້ອງບອຍກໍ ໂອ້ຍ ທຽບກັບເຂົ້າຕົ້ມມັດໄປໄດ້ສ່ຳກັນເລີຍກັບເຂົ້າຕົ້ມມັດນີ້. ເຈົ້າ ແລ້ວແລງແລ້ວລະ. ມັນກໍຊິພໍສ່ຳນີ້ແຫຼະ ມາກິນເຮົານະ ມີແຕ່ໝົກໜໍ່ໄມ້ແຫຼະ. ແຕ່ໝົກໜໍ່ໄມ້ກັບເຂົ້າຜັດນະ. ໄດ້ກິນອີ່ຫຍັງ ປ້າບົວກໍບໍ່ຈັກແນວຊິກິນລະ. ອ້າວ ໃສລະຕົວຮ້າຍເຮົານະ? ໂມໂມຢູ່ໃສ? ອ້າວ ງົວຫຍັງ? ໂມໂມເດ້ເວັກ. ເຂົ້າແລງ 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 ໂງ່ ຢ່າລູກ ມາ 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 ຢ່າຍົວະນ້ອງ ຢ່າຍົວະນ້ອງ ຢູ່ໃນໃສບໍ່ໂມ່ນະ ງົວມາເລີຍນີ້ໂມ່ ບໍ່ລົງ ໂອ້ ນັ່ງຢູ່ເທິງຕັ່ງ ລົງບໍ່ໄດ້ ຄັນຢູ່ເທິງຕັ່ງນະ ເຕ້ຍສູງສ່ຳໃດກໍລົງບໍ່ໄດ້ ອັນຕຽງເບິ່ງຕົວະ ຄັນແຄ່ແບບນີ້ໂດດເຢັນ ແຄ່ບັກສູງໆໜຶ່ງໄດ້ປ້າລຸງເອີຍ ໂດດເສີຍ ຫາກຄັນໃຫ້ນັ່ງເກົ້າອີ້ນະ ໂອ້ຍ ນັ່ງແລ້ວກໍລົງບໍ່ໄດ້ ເຂົ້າຕົ້ມຫວານ ເຂົ້າຕົ້ມ ຊື້ມາຝາກລຸງພອນ. ສະບາຍດີພີ່ນ້ອງ ກິນເຂົ້າຕົ້ມຫວານກ່ອນ. ເປັນອະໄລລະສີດຢາ? ໄອແນ່ ໄຄແນ່ ຫາຍໃຈ ປອດຈະຂຶ້ນພີ່ນ້ອງ ປອດຂຶ້ນຂ້າງໜຶ່ງ ໝໍຟັງເບິ່ງ ສົງໄສເພິ່ນສີດຢາກ່ຽວກັບປອດກັບຫຍັງໃຫ້ ແລ້ວກໍຫັນໃຈໂລ່ງແດ່ລະເພິ່ນວ່າ. ເປັນດູເຮີ້ຍ ບໍ່ຕ້ອງບ່ອຍ ເປັນບ່ອຍ ເປັນແນວນີ້ນະ ປອດບໍ່ດີ. ຄັນໜ້າຝົນແຫຼະ ເພິ່ນໂດນຝົນບ່ອຍໆ ແລ້ວເພິ່ນຊິເປັນໂລດ ປອດຈະຂຶ້ນໂລດ. ໂດຍພີ່ນ້ອງ ເອົາເປັນວ່າປ້າບົວກະຊິອຳລາພາຈາກແລ້ວຈ້ະ ເກັບພາບບັນຍາກາດຍາມແລງໄວ້ສ່ຳນີ້ແຫຼະຈ້ະ ຊິບໍ່ໄດ້ພາພີ່ພານ້ອງກິນເຂົ້າແລງນຳເດີຈ້ະ ມື້ນີ້ເດີຈ້ະ ເພາະວ່າຂອງກິນກະມີໝົກໜໍ່ໄມ້ຢ່າງດຽວນີ້ຈ້ະ. ມັນຊິເຮັດຢູ່ອະເຍາະຢູ່ເນາະ ມັນອະເຍາະ ເດີ ຂອບຄຸນ ຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາໃຫ້ກຳລັງໃຈປ້າບົວ ແລະ ລູກໆເດີຈ້າ ຂອບຄຸນຫຼາຍໆ ພົບພໍ້ປ້າບົວໃນຄລິບໜ້າຈ້າ ບາຍບາຍ ສະບາຍດີ ເອົາເດີ.